barakatuhu. ယနေ့ 9 ရက်၊ 1 လ၊ 2020 ခုနှစ်၊ RNN မီဒီယာမှ ရိုဟင်ဂျာလူမျိုး လူငယ်ကျောင်းသား သေဆုံးမှု၏ ဒွါဆူတောင်းမှု တင်ပြခြင်းနဲ့ ICJ တရားရုံး၏ ဆုံးဖြတ်ချက်ကို တောင်းဆိုခြင်းမှ ဘင်္ဂလားဒေ့ရှ်နိုင်ငံ တက်နက်မြို့နယ် ဒုက္ခသည်စခန်း ရိုဟင်ဂျာဒုက္ခသည် ပလီတွင် ယနေ့ 9 ရက်၊ 11၊ 2020 ခုနှစ်တွင် ရိုဟင်ဂျာလူမျိုးတို့ စုဝေးပြီး ရခိုင်ပြည်နယ် ဘူးသီးတောင်မြို့တွင် 9 ရက်၊ 1 လ၊ 2020 ခုနှစ်တွင် မြန်မာအစိုးရတပ်မတော်များက လုံးဝလုံးဝ အကောင်းမဲ့ လက်နက်ကြီးသုံးပြီး သေဆုံးခဲ့ရသူ ရိုဟင်ဂျာလူငယ်ကျောင်းသား ငါးယောက်နဲ့ ဒဏ်ရာရသူများ ခြောက်ယောက်တို့အတွက် ဝမ်းနည်းကြေကွဲကြောင်း ဒွါဆူတောင်းလျက်ရှိကြောင်းနဲ့ ၎င်းတို့၏ မိသားစုများ အားရဝမ်းသာပါကြောင်း ဒွါဆူတောင်းပွဲလုပ်ခြင်းဖြစ်ပါသည်။ ကျွန်တော်တို့၏ ရိုဟင်ဂျာလူမျိုးများသည် ICJ တရားရုံး၌ တရားသူကြီးများ၏ ရှေ့နေချုပ်များ၊ ဂမ်ဘီယာအစိုးရ၊ နိုင်ငံတကာက ပြည်သူလူထုများနဲ့ ကျွန်တော်တို့ရဲ့ ရိုဟင်ဂျာ activist အား အသနားခံတောင်းဆိုခြင်းမှာ မြန်မာအစိုးရက ရိုဟင်ဂျာလူမျိုးကို ဆက်လက်လူမျိုးတုံးသတ်ဖြတ်မှု ပြုလုပ်နေခြင်းကို အမြန်ဆုံးတားဆီးပေးနိုင်တဲ့ ICJ တရားရုံး၏ ကြားဖြတ်ဆုံးဖြတ်ချက် ထုတ်ပြန်ပေးပါရန် ရိုသေလေးစားစွာဖြင့် အသနားခံတင်ပြအပ်ပါသည်။